ຂໍສະແດງຄວາມຍ້ອງຍໍຊົມເຊີຍ ສຳເລັດຢ່າງຈົບງາມຕາມຈຸດປະສົງຄາດໝາຍທີ່ໄດ້ກຳນົດໄວ້ທຸກປະການ. ບັນດາພີ່ນ້ອງຮ່ວມຊາດທີ່ຮັກແພງທັງຫຼາຍ, ນະໂອກາດນີ້ຈົ່ງພ້ອມກັນຕົບມືຊົມເຊີຍ ແລະ ເວົ້າຕາມຫຼັງຂ້າພະເຈົ້າຢ່າງດັງໆວ່າ ຊົມເຊີຍ! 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 ມະນຸດຖ້ຳອວຍຊຳ ສສ ໃຫ້ຕັດເນັດ ຕັດໂຊຊຽວ ບອກ ສສ ລາວຄົນເນີ້ຍ ສຸດຍອດ ສະຫຼາດທີ່ສຸດແລ້ວຄັບ ແໝ ອວຍກັນຊ່ຳເລີຍນະຄັບເພື່ອນໆ. ດຽວເຮົາມາຟັງມະນຸດຖ້ຳຄົນນີ້ນະຄັບ ເຂົາອວຍກັນເຖິງຂັ້ນໄຫນນະຄັບ. ແລ້ວຜົມກໍຂຶ້ນຫົວຂໍ້ມາ ຊົມເຊີຍ ຊົມເຊີຍນະຄັບ ແໝ ຊອບປະໂຫຍກນີ້ເຫຼືອເກີນນະຄັບ. ດຽວມາດູຄລິບແບບນານໜ່ອຍນະຄັບ ແລ້ວກໍຕັ້ງໃຈດູໜ່ອຍນະຄັບ ແລ້ວກໍມາຟັງຄອມເມັນກັນຄັບ. ເອີ້ນວ່າສາດເທຍ ສາດເສຍເທເສຍເນາະ. ເວົ້າແບບ ເອີ້ນວ່າມັນຂາດການຢັ້ງຄິດ. ຜູ້ຂ້າຂໍນັບຖືໃຈທ່ານເນາະ ຜູ້ແທນຈາກແຂວງສະຫວັນນະເຂດ ຢູ່ໃນສະພາເນາະ ທີ່ທ່ານອອກມາເວົ້າເລື່ອງສື່ເນາະ ການສື່ສານ ປິດຊ່ອງທາງວ່າຊັ້ນຊະເນາະ ຊອບແວທີ່ເປັນຂ່າວ. ອັນນີ້ແຫຼະ ຜູ້ຂ້າຈຶ່ງວ່າ ຖ້າຫາກທ່ານເນາະ ຈະວິພາກວິຈານນີ້ ກໍຕ້ອງຄິດກ່ອນ ຄຳນຶງເຖິງເຫດແລະຜົນກ່ອນ. ທ່ານຄົນນີ້ເກັ່ງ ທ່ານຄົນນີ້ຜູ້ຂ້າຍອມຮັບເລີຍ ເກັ່ງ ສົມແລ້ວເປັນລູກແຂວງສະຫວັນນະເຂດ ທີ່ວ່າເປັນຜູ້ຊາຍແບບມີຫົວໃຈທີ່ຂາວສະອາດ. ທ່ານກ້າສະເໜີໃນເວທີໃຫ້ກັບຜູ້ແທນຫຼາຍທ່ານໄດ້ເຫັນຮູ້ນຳກັນ. ທ່ານກ້າເວົ້າສິ່ງທີ່ວ່າຮູ້ແລ້ວວ່າມັນຈະເກີດຫຍັງຂຶ້ນກັບຕົວທ່ານ. ທ່ານເວົ້າໄປແລ້ວ ຈະໄດ້ນຳມາສຶກສາຄົ້ນຄວ້າ ຊອກຊ່ອງທາງ. ທ່ານຍົກປະເດັນນີ້ຂຶ້ນມາເປັນຫຼັກ ຖືວ່າສຸດຍອດ. ທ່ານເກັ່ງແທ້ ຜູ້ຂ້າຊົມເຊີຍ. ການທີ່ເຮົາຈະເຮັດສິ່ງໃດສິ່ງໜຶ່ງ ຖ້າຫາກເກີດຜົນປະໂຫຍດຕໍ່ຊາດບ້ານເມືອງນະ ຜູ້ຂ້າເຊື່ອແນ່ວ່າຄະນະການນຳ ກຸ່ມກ້ອນ ໜ່ວຍງານບໍລິຫານປະເທດຊາດບ້ານເມືອງ ກໍຈະເຫັນດີ. ສື່ໂຊຊຽວວິພາກວິຈານ ທັງທີ່ເປັນພຽງຄຳສະເໜີຕໍ່ສະພາ ບໍ່ທັນໄດ້ອອກບົ່ງມະຕິວ່າຕ້ອງປິດ ຕ້ອງຢຸດ ຕ້ອງເຊົາ. ຜູ້ຂ້າເຊື່ອແນ່ວ່າສື່ໂຊຊຽວ ຊ່ອງທາງການທຳມາຫາກິນອີກຊ່ອງທາງໜຶ່ງ ເອີ້ນວ່າຕະຫຼາດລະ ທຸກບໍລິບົດ ທຸກປະເທດ ຈະຂາດບໍ່ໄດ້ເລື່ອງການສື່ສານ, ການວ່ອງການໄວ, ການຊ່ວຍເຫຼືອກັນນີ້ມັນສຳຄັນສຸດ. ເຮົາມີສື່ໂຊຊຽວໃນມື້ນີ້ ຖືວ່າໂອກາດທີ່ຈະສ້າງບ້ານແປງເມືອງ, ໂອກາດທີ່ຈະນຳຜົນປະໂຫຍດເຂົ້າມາສູ່ບ້ານສູ່ເມືອງ ມັນມີຫຼາຍ, ມີຫຼາຍຊ່ອງທາງ. ສະນັ້ນ ທ່ານສະເໜີມາແລ້ວ, ເວົ້າມາແລ້ວ ຄັກ, ມັກໃຈທ່ານຫຼາຍ. ມັກສຸດຍອດ. ຫາກມີເວລາຜູ້ຂ້າຊິ ໂອ້ຍ ຂໍລ້ຽງເຂົ້າປຽກຈັກຖ້ວຍເດີທ່ານເອີຍ, ສຸດຍອດ. ສີສັນຂອງສະພາມັນຕ້ອງມີຄົນຈັ່ງຊີ້, ເວົ້າຈັ່ງຊີ້, ກ້າສະແດງອອກ, ກ້າໃຫ້ມີເຊີງລົບກັບຕົວເອງ. ທ່ານເວົ້າອອກໄປໜ້ອຍດຽວ ແຕ່ມັນໄປເກືອບທຸກທົ່ວມຸມໂລກ. ແລ້ວບັນຫາມັນກັບມາ ຄືຕ້ອງມາຫາວິທີ, ຫາຊ່ອງທາງແກ້ໄຂ, ສ້າງສິ່ງທີ່ມັນດີນຳກັນ. ເຫັນດີຊົມເຊີຍທ່ານ. ເພິ່ນຜູ້ວິພາກວິຈານທີ່ອອກມາເວົ້າເນາະ, ຜູ້ຂ້າກໍເຫັນດີ, ເຫັນດີ, ແຕ່ທ່ານຕ້ອງເປີດໃຈຟັງໜ້ອຍໜຶ່ງ, ຟັງເພື່ອຄວາມເຂົ້າໃຈ. ສິ່ງທີ່ຜູ້ຂ້າເຫັນເນາະ, ຜູ້ຂ້າເວົ້າເນາະ, ເອົາ ກໍເວົ້າຄວາມຈິງ, ແມ່ນວ່າຈະເລີນ ດີງາມ ຕຶກຫ້າງ, ມັນກໍບໍ່ວ່າຈະໄປປຽບໄປທຽບບ້ານເພິ່ນເມືອງທ່ານ. ການຈະເລີນມັນບໍ່ແມ່ນວ່າໂດດບາດດຽວໂລດ, ມັນກໍຄ່ອຍຕູດຄ່ອຍຫຍັບໄປ. ສື່ສານມວນຊົນໂທລະພາບແຫ່ງຊາດໄດ້ສຳພາດທ່ານລັດຖະມົນຕີເພິ່ນ ກ່ຽວກັບປັບແກ້ລະບຽບກົດໝາຍເນາະ, ເສີມເຕີມແຕ່ງຂໍ້ບໍລິບົດທີ່ອ່ອນດ້ອຍ. ເຫັນບໍ່? ເຮົາກໍມີການນິ່ງຕິງ, ບໍ່ແມ່ນວ່າຢູ່ກັບທີ່ເນາະ. ສະນັ້ນມັນເປັນການດີພີ່ນ້ອງເນາະ. ທ້ອງທີ່ອັນໃດມັນບໍ່ສອດຄ່ອງ, ນຳສະເໜີເວົ້າວ່າປັບແກ້ ສ້າງ, ຢ່າງໜ້ອຍເຮົາກໍໄດ້ສ້າງ, ຢ່າງໜ້ອຍເຮົາກໍໄດ້ເດີນໜ້າ, ເຮົາບໍ່ໄດ້ຢຸດກັບທີ່ເນາະ. ແຕ່ບາງທ່ານເພິ່ນກໍເອົາໄປ ກຸ່ມເພິ່ນເນາະ ສະຫຼາດຮອບຮູ້ ເພິ່ນກໍເອົາໄປເວົ້າເນາະ. ອັນໃດກໍບໍ່ມີແນວດີດອກພີ່ນ້ອງ ຫູຕາເຂົາມັນຂາດ. ເອົ້າ ຢ່າແຫຼະເນາະ ເພິ່ນວ່າຫຍັງກໍເຮົາກໍຟັງໄປ. ເອົາຄັບ ມາຟັງຄອມເມັນຄັບ. ຂອບຄຸນມາກທີ່ພາສັນ ຂອບຄຸນມາກທີ່ພາສູ່ຍຸກດັ້ງເດີມ. ຄົນໂງ່ແບບນີ້ ບ້ານເມືອງໄມ່ຈະເລີນ. ໂອ້ໂຫ ນະຄັບ ຄຸນໂງ່ຫຼືເປົ່າ? ອ້າວ ມາອີກແລ້ວນະຄັບ ໄປແນວທາງດຽວກັນເລີຍນະຄັບ ຄືດ່າຢ່າງດຽວ. ຕະລຶງ ຈະນຳໄປຍ້ອນຍຸກອີກແລ້ວຄັບ. ປະມານນີ້ແລ້ວກັນນະຄັບ ຄອມເມັນມັນນ້ອຍຄັບ ຄລິບເຂົາເພິ່ງລົງນະຄັບ. ໂອເຄຄັບ ສະຫວັດດີຄັບ.